ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ଇଟା ଗାଜର ଅଣେଇ ବୋଲିଛି ମୁଇଁ ଅଧା କେଜି, ଆଉ ବହୁତ କମ୍ ଟାଇମ୍ରେ କେନ୍ତା କି ଗାଜରଟା ମୁଇଁ ହାଲୁଆ କରମି, ସେଟା ଦେଖାମି। ମୁଇଁ ଏନ୍ତା କି କରସି ସବୁଦିନ। ମୁଇଁ ଗୁରସ୍ ଗୁର୍ସା ଏତେ ଘିନା ଘିନି ନାଇଁ କରେ କି ଗୁରସ୍ ତ ଆମେ ଘିନିକି ଖାଏସୁଁ। ଓମଫେଡ଼ ଗୋଟେ ନାଇଁ ଅଣାଇ କି କିଛି ନାଇଁ। କେନ୍ତା ହିସାବେ କରସି ଦେଖାଉଛେ ଦେଖୁନ୍। ଏଟା ଛିଲିକି ରଖିଦେଲେ, ତାପରେ ଧୁଇ ଧୁଆକି କୁରି ଦେମା। ଏଟା ଅଧା କେଜି। ଆଉ ପୁରା କେତେ କମ୍ ଟାଇମ୍ରେ ମୁଇଁ କରୁଛେ ହେଟା ଦେଖାଉଛେ। ଏଟା କୁରି କୁରା ସାରିଲାନୁ 10 ମିନିଟ୍ ବି ନାଇଁ ଲାଗେ ପୁରା ହାଲୁଆଟା ହେବାର୍ ଲାଗି। କୁରବାରଟା ଟିକେ ଟାଇମ୍ ଲାଗଲା। ଆଉ ଦେଖୁନ୍, ପୁରା ଯେନ୍ ଆଡ଼େ ପତଳା ବେଶୀ ନାଇଁ କରିମି, ଯେନ୍ ଆଡ଼େ ଟିକେ ମୋଟା ଅଛି ସିଆଡ଼େ କୁରଲି, ଆଉ ଟିକେ ମୋଟା ମୋଟା କି ରଖିଛି, ଆଉ ଏଟା ସବୁ ବାହାର କରି ପକେଇଛି। ଯାହା ଯାହା ଦେମି ହେଟା ସବୁ ବାହାର କରିଦେଇଛି। କଢ଼େଇଟା ବସେଇଲି ଆଉ ଗାଈ ଘିଅ ଟିକେ ଦେଇଛି ହେଟା। ଗାଈ ଘିଅରେ କଲେ ହିଁ ଭଲ୍ ଲାଗ୍ସି ବେଶୀ, ହେଥିଲାଗି ଗାଈ ଘିଅ ଟିକେ ଦେଇଛି ହେଟା। ଆଉ କାଜୁକେ ଆଗ ଭାଜିକିରି, ବେଶୀ ନାଇଁ ଭାଜି, ଟିକେ ଟିକେ ଭାଜିଛି। ଟିକେ ଥଣ୍ଡା ଥିବା, ବେଶୀ ଗରମ ନାଇଁ ଥିବା, କାଜୁଟା ଆସ୍ତେ ଆସ୍ତେ ଭାଜିଲେ ବେଶୀ ଭଲ୍ ଲାଗ୍ସି। ଆଉ ତାପରେ ଏଇଟା ଘିଅ ଯେନ୍ ଦେଇଥିଲି, ଘିଅ ଅଧା ଅଲଗେଇ ଦେଇଛି। ମୁଟେ ଏଟାରେ ଘିଅ ନାଇଁ ଦେଲେ ବି ଭଲ୍ ଲାଗ୍ସି, କିଛି ନାଇଁ ହୁଏ। କିନ୍ତୁ ଲାଷ୍ଟରେ ଟିକେ ଗାଈ ଘିଅ ଦେଲେ ଟିକେ ତାର୍ ସେଣ୍ଟଟା ଭଲ୍ ଦେସି ବୋଲି ଏଟା ଘିଅଟା ଅଲଗେଇ ଦେଲି। ଯେନ୍ ଘିଅଟା ଥିଲା ଅଧିକାଟା ବାହାର କରିଦେଲି, ଆଉ ଟିକେ ଯାକ ଲାଗିଥିଲା ହେତି। ଆଉ ବେଶୀ ଟାଇମ୍ ନାଇଁ ଲାଗେ, ପୁରା ହାଇ ଫ୍ଲେମ୍ରେ ରଖିଛି। ଆଉ ଦେଇଦେଲି, ଟିକେ ଘାଣ୍ଟି ଦେଲି ଆଉ ଢାପିଦେଲି। କିନ୍ତୁ ଏଇଟା ଖୁଲି ଖୁଲି ମୁଇଁ ଘାଣ୍ଟୁଥିଲି, କାଇଲେ ବୋଇଲେ ହାଇ ଫ୍ଲେମ୍ରେ ରଖିଛି, ଲାଗିଯିବ ବୋଲିକିରି। 2-3 ମିନିଟ୍ ଢାପିଥିମି, ବେଶୀ ଟାଇମ୍ ନାଇଁ ଢାପି। ଦେଖ, ପାଣି ପୁଣା ବେଶୀ ନାଇଁ ବାହାରି, କାଇଁ ବୋଇଲେ ବଡ଼ ବଡ଼ ଖଣ୍ଡ କରି ବି କୁରିଛି ମୁଇଁ। ତାପରେ ଚିନି ଦେଇଦେଲି। ଚିନି ଯେତ୍କି ଯିଏ ଖାଏବା ସେତ୍କି ଚିନି ଦେଇଦେବେ। ଚିନି ଦେଇକି ଘାଣ୍ଟି ଘୁଣ୍ଟା ଦେବେ, ଟିକେ ପାଣିଟା ବାହାରି ପଡ଼ବା। ଚିନିର ପାଣିଟା ନାଇଁ ବାହାରବା କାଇଁ, ଘାଣ୍ଟୁଥିବେ, ନହେଲେ ଲଟକି ଯିବା। ତାପରେ ଅମୁଲକେ ଦେଇଦେଲି। ଅମୁଲ ହେଟା ରଖିଥିଲି। ଚିନି ଯେତ୍କି ଦେଇଛି, ଅମୁଲ ହେତ୍କି ଦେଇଛି। ଗିନେ ଲେଖା ପୁରା ନାଇଁ ଦେଇ, ଅଧା ଗିନା ଟିକେ ଅଧିକା ଲେଖା ଛୋଟ ଗିନାରେ ଦେଇଛି। 100 ଗ୍ରାମ ବି ଅମୁଲ ନାଇଁ ହୁଏ, ଯେତ୍କି ଦେଇଛି। 50 ଗ୍ରାମରୁ ବେଶୀ ହେବା, 100 ଗ୍ରାମ କେତେ ଅମୁଲ ହେବା ଦେଇଛି। ଆଉ ଇଲାଚି ଚାରିଟା ଏଇଟା ଗୁଣ୍ଡ ତ ନାଇଁ କରି, ଖାଲି ବାହାର କରିଦେଇକି ରଖିଦେଇଛି ମଞ୍ଜି ଗୁଡ଼ାକ। ଦେଇଦେଲି ଏଇଟା। ଏତ୍କି ଟାଇମ୍ ଲାଗଲା, ଆଉ ବେଶୀ ଟାଇମ୍ ନାଇଁ ଲାଗେ, ବହୁତ କମ୍ ଟାଇମ୍ରେ, 10 ମିନିଟ୍ରେ। ଆଉ ଘିଅଟା ଯେନ୍ ବାହାର କରି ଦେଇଥିଲି, ଏଇ ଘିଅଟାକୁ ଏଇଟା ଦେଇଦେଲି ଲାଷ୍ଟରେ, ଆଉ କାଜୁ ଦେଇଦେଲି। ହେଇଗଲା ମୋର୍, ବହୁତ କମ୍ ଟାଇମ୍ ଲାଗଲା। ଆଉ ଗୁରସ୍ ଯଦି ଫୁଟେଇକି ରଖ୍ବେ, ଗୁରସ୍ରେ କଲେ ଟିକେ ବହୁତ ଟାଇମ୍ ଲାଗ୍ସି। ଆଉ ଏଇଟା କମ୍ଟା ଯେ ତ 10-15 ମିନିଟ୍ରେ ହେଇଗଲା। ଯେ ବେଶୀ କରବ ଟିକେ ନିଶ୍ଚୟ ତ ପାଣି ପୁଣା ବାହାରବ, ସେଟା ଅଲଗା। ଆଉ ଏଇଟା ଦେଖୁନ୍, ବାବୁକୁ ଖାଇବାର୍ ଲାଗି ଦେବାର୍ ଲାଗି ବାହାର କରିଥିଲି ନ, ଏଟା ବାବୁକୁ ଆସ୍ ବୋଲୁଥିଲି, ଡାକୁଥିଲି, ଆଜି ଖାଇବୁ ବୋଲିକିରି ବୋଇଲେ ନାଇଁ ଆସିଥିଲା ସେ। ଏଟା ଆସିଲା ତାକୁ ମୁଇଁ ଧରେଇଦେଲି, କେନ୍ତି ଲାଗୁଛି ବୋଇଲେ, ବହୁତ ବଢ଼ିଆ ଲାଗୁଛି ମା, ଗୁରସ୍ ନାଇଁ ଦେଇକି ଅମୁଲ ଦେଲେ ହିଁ ବେଶୀ ଭଲ୍ ଲାଗ୍ସି।